จีมิงลาบามิงลาบาโอเคกูเรียกอ่ะอแงอะตันเนี่ยยุคเนี่ยดิอเปียอ่ะนี่โหโซเชียลมีเดียมาๆเว้ยจ้าเนี่ยอ่ะป่ะเนาะอะกูอเปียมาตะเกะตุ่ยไปป่ะเนาะตีนีลาဆိုတာလဲအကုန်လုံးလဲတီးကြရဲတီးချစ်သူတွေအကုန်လုံးပေါ့เนาะဒီကြောင်လေးတွေဒီတီလေးတွေအပေါ်မှာဘယ်လိုမျိုးစေတနာတွေထားရဲဘယ်လိုမျိုးပေးဆက်လဲဆိုတာအားလုံးလဲတီးပြီးသားဖြစ်မှာပါအဲ့တော့ဒီနေ့အစီအစဉ်လေးကိုလာပေးတဲ့အတွက်လဲကျေးဇူးတင်ပါတယ်အခုထမအောင်ဆုံးနေနိုင်ကမေးချင်တာလေးကတော့ဒီ Happy Cafe လာဆိုပြီးတော့ပေါ့เนาะထားကိုစတင်ပြီးတော့ပေါ့เนาะဘယ်လိုရွယ်ချက်တွေနဲ့တီထောင်ဖြစ်သွားလဲဆိုတာလေးနဲ့ပဲအရင်ဆုံးသိချင်ပါတယ်ရှင့်ဟုတ်ဟိုဒီကက်ဗီလာတီထောင်ဖြစ်မယ်အဲ့လိုကြောင်ကြီးဟာလုတ်ဖြစ်မယ်လို့ဘယ်တော့မှစိတ်မကူးခဲ့ဘူးဘူးအဲ့အိန္ဒိယငငယ်လေးတွေကတိစ္ဆာနေချစ်တယ်ချစ်တာမှာကြောင်ခွေးငှက်မျိုးစုံချစ်တယ်ဒါပေမဲ့ဘယ်လိုပြောရမလဲကိုယ်စိတ်ကြိုက်လုတ်ခွေးမရတဲ့အချိန်တွေပေါ့ကြောင်တက်တဲ့အချိန်နောက်တခါကိုဖန်ရှားတဲ့အချိန်ဒီလိုအချိန်တွေမှာဒီကိစ္စတွေကိုအချိန်မပေးနိုင်ဘူးမွေးတော့မွေးတယ်စနစ်တကျအသိပြီးမလုတ်ခဲ့ဘူးအဲ့ဒီမှာအန်ဒီနောက်ဆုံးကြတော့ဒီအလုတ်မှာပေါ့နော်အလုတ်ကနေပြီးတော့နည်းနည်းတချို့အလုတ်တွေကိုခွဲဝေပေးပြီးနားတဲ့အချိန်အချိန်အားရတဲ့အချိန်မှာအန်ဒီစပြီးတော့ခွေးလေးနှစ်ကောင်မွေးတယ်နောက်နိုင်ငံသားအကြောင်လေးတွေမွေးတယ်မွေးတဲ့အခါမှာအကြောင်ချစ်သူများ group ထဲကိုရောက်သွားတယ်ဒီလိုမွေးရင်ပုံလေးတွေကိုတင်ရင်းတယ်သမီးရဲ့ရောက်သွားတယ်ရောက်တဲ့အခါကျတော့မှလမ်းဘေးအကြောင်လေးတွေတနာစရာကောင်းတယ်ဆိုတာကိုမြင်လာတယ်မြင်တဲ့အခါမှာတနာတာပေါ့နော်ကိုယ့်အိမ်အကြောင်လေးကိုကောင်းကောင်းထားတယ်ဒီကလေးတွေဘလောက်ဒုက္ခရောက်တယ်ဆိုတာမြင်လာတာကနေပြီးတော့အန်ဒီဒီပထမသခင်ရှာပေးတယ်ဟုတ်ကဲ့ပထမခေါ်ပြီးတခင်ရှာပေးတယ်အကြောင်ကောင်း200ကျော်တခင်ရှာပေးခဲ့တယ်အဲ200ကျော်တခင်ရှာပေးတယ်နှစ်နှစ်လောက်အတွင်းမှာဟုတ်ကဲ့နောက်ပိုင်းကျတော့တခင်ရှာလို့ကိုမနိုင်တော့အောင်ကိုကြောင်လေးရဲ့ပြစ်နှုံးနေရများလာတယ်အဲအဲ့ဒါနဲ့နောက်ဆုံးဒီကက်ပီလာဖြစ်တဲ့အခြေအနေကိုအန်ဒီရောက်လာခဲ့တာပဲဟုတ်ကဲ့2022ခုနလပိုင်းမှာဒီနာမည်ကိုပေးပြီးတော့ဒီပြီးတော့အလှပါခံတဲ့အခြေအနေကိုရောက်သွားတယ်ပထမအကောင့်190လောက်ကိုအဲ့ဒီကိုပိုင်ခန်းမှာထားတယ်ကိုတို့ဘက်မှာပေါ့နော်ကိုဘက်တကူကျွေးတယ်အဲ့ချိန်မှာသူများကလည်းအဲ့ဒီလာတိုင်းလှတယ်တလောက်ကို9သိန်း8သိန်းမျိုးလှပေးတယ်အစားလေးဒါပေမဲ့ကိုလိုတဲ့မှာဒီလိုမွေးဖို့ကမသင့်တော်ဘူးမသင့်တော်တော့အန်ဒီအခုလုတ်ထားတဲ့နေရာကိုပြောင်းခဲ့ရတယ်ပြောင်းတဲ့နေရာမှာလည်းဒီပေးပတ်ဝန်းကျင်နေဇိုက်ကျန်းတဲ့ပတ်ဝန်းကျင်တလိဆက်မချစ်တဲ့ပတ်ဝန်းကျင်မှာတွားလုတ်ဖို့မလွယ်ဘူးပြီးတော့အမှန်တိုင်းပြောရရင်ကြောင်ကေဟာမလွတ်တော်သေးတယ်ဒီခွေးကင်ဟာဆိုရင်ပိုဆိုးတယ်အန်ဒီကပထမခွေးကင်ဟာလုတ်မယ်ပေါ့ဆိုပြီးတော့မော်ပြီးမှအဆောင်ဆောက်ပြီးပြီဒါပေမဲ့ပြန်စင်းသားတော့အန်ဒီမနိုင်ဘူးအခုဆိုရင်ပေါ့နော်အန်ဒီဒီကြောင်ကတော့တနိုင်ပေါ့ဒါကြောင့်မလို့အန်ဒီလုတ်ပြီးတော့အခုဒီနေရာမှာအေး Happy Cat Villa ဆိုပြီးတော့သူမနာတယ်မှာအန်ဒီလုတ်ထားပါတယ်ဟုတ်ကဲ့အဲ့ဒါစဖြစ်လာတာပေါ့တူရဲ့ဟုတ်ကဲ့ဟုတ်ကဲ့ဟုတ်အဲ့တော့ခုနအန်ဒီပြောရတဲ့နေရာမှာလည်းပါတယ်လေသူတို့ဟိုကိုယ့်အိမ်မှာအကြောင်တစ်ကောင်နှစ်ကောင်သုံးလေးငါးကောင်မွေးရင်တော့မှပဲဟိုသူတို့ရဲ့သူတို့ကိုစောက်ရှောက်ရတဲ့ဝေယဝိစတွေကအများကြီးရှိရအဲ့တော့ကိုယ်အများကြီးခုနလိုမျိုးအကောင်ကြီးအများကြီးမွေးတဲ့အချိန်မှာပဝင်းကျင်တယ်ရောတဟဆာတာဖြစ်အောင်ဘလို့အခက်ခဲကြီးရှိခဲ့လဲနေအခက်ခဲရတော့လေပထမဆုံးအချက်ကဒီကြောင်တွေကိုမွေးတယ်ဆိုတာမွေးတယ်ဆိုတာရှင်အောင်မွေးရမှာဟုတ်ကဲ့သူတို့ကိုရှင်အောင်မွေးဖို့ကသူတို့ကျမ်းမာရေးသူတို့ရဲ့ကျမ်းမာရေးနဲ့ညွတ်တဲ့အစားတောက်တန်ရှင်းတဲ့နေရာထိုင်ခင်းเนาะလိုအပ်တဲ့စေကုသမှုဒါတွေအားလုံးကိုဟန်ချက်ညီညီလုပ်ပေးနိုင်ရမယ်ဟုတ်ကဲ့အဲ့ဒါတွေလုပ်ဖို့အတွက်ကိုဘာလိုလဲဆိုတော့ပတ်စံလိုတယ်ပတ်စံလိုတဲ့အခါမှာဒီအလှတစ်ခုနဲ့လည်းရက်တည်လိုရတော့မဖြစ်နိုင်ဘူးဒီအလှရှင်ဆိုတာတခြားလှူစရာနေရာတွေအများကြီးရှိမယ်သူတို့မှလေကိုတယောက်တည်းမဟုတ်ဘူးเนาะအဲ့လိုအခြေအနေမျိုးမှာဥပမာဟိုကြောင်နေရပြီးတော့အခုလက်ရှိအခြေအနေကဒီနေရာနဲ့ကြောင်အကောင်ဟာ200ပဲတင့်တော်တယ်ဆိုရင်200နဲ့ရက်ချင်တယ်ဒါပေမဲ့လာလာပြီးပြောတာရန်ဒုက္ခရောက်တဲ့ကလေးတွေမြင်တဲ့အခါမှာရောက်လာတော့ထပ်ထပ်ခေါ်မိတယ်အန်ဒီလို့ဆိုရင်အန်ဒီဂေဟာဆိုလဲပြည့်နေပြီအမှန်တမ်းပြောရရင်ပြည့်နေပြီဥပမာနေမကောင်းရင်ကျမကြီးမကောင်းရင်နေရာကြီးခွဲထားရတယ်အဲအဲ့ဒီလိုခွဲထားဖို့နေရာတော့မရှိတော့ဘူးဥပမာဝင်းသွားတဲ့ကောင်ရှိတယ်အသားဝအသေးရောင်ယောဂါကြီးရှိတယ်ကြောက်ကက်အဲ့လိုမျိုးနေရာကြီးခွဲရတယ်ဝဲဖြစ်တယ်ကလေးငငယ်လေးတွေရှိတယ်အဲဒါမျိုးတွေကိုခွဲထားဖို့နေရာရှိရမယ်နောက်တန်ရှင်းရေးပေါ့နန်းတက်မထွက်အောင်ကြောင်သေးကအန်ဒီလို့စတော့တထုပ်ကို6000အခုကြောင်သေးတထုပ်ကိုတောင်းတုံးတောင်းဆိုတော့ကြောင်သေးကိုနည်းနည်းဈေးသက်တာရာနဲ့ရောပြီးတုံးရတယ်ဂတ်ထူပြားတွေခင်းရတယ်အဲ့ဒီအခင်းတွေကိုရှော်ရတယ်ဟိုဝစ်ခင်းတွေကိုပေါ့နော်အဲ့တော့အဲ့လိုတဲ့အဲ့တော့ပြီးတော့တခါဟိုကို့မှာအခြေခံဆေးဝါးဆိုတာကိုနားလည်ရမယ်ဥမာဝင်းသွားရင်ဘာလို့လောက်ရမယ်ဆေးကမပို့ခင်မှာပေါ့တိတ်ဆိုးလာတဲ့ဟာဆိုရင်ကို့မှာကုလို့မရဘူးတမီးရဲ့ဆေးကကိုပို့ထားရတယ်ဆေးရုံတင်ပြီးတော့ကုရတာမျိုးတွေလည်းအနည်းလို့မှာရှိတယ်ပြီးတော့ဝန်ထမ်းပြဿနာကို့ချိန်မှာတမီးတို့သိတဲ့အတိုင်းပဲဒီလေဒီခေါ်ရတာရဲခက်တယ်အဲ့ချိန်မှာဒီကလေးတွေကိုပေါ့နော်ဒီလိုစေတနာရှိအောင်ဆိုတာလုံးဝရာနှုန်းမြင့်စိတ်တိုင်းကြဘူးမဖြစ်နိုင်ဘူးဒီဝန်ထမ်းတွေပျော်အောင်လဲကိုယ့်ဘက်ကတာဝန်ယူပြီးမျိုးစုံဟိုလုပ်ပေးရတယ်လုပ်ပေးရတယ်အဲ့ဒါတွေလည်းရှိတယ်ပြီးတော့ပတ်ဝန်းကျင်အဲ့ပတ်ဝန်းကျင်ကဘယ်လိုလဲဆိုတော့ဒီကြောင်ခွေးမွေးထားတယ်ဆိုရင်အဲ့ဒီလူဟာလေ
สึกกูตะสินနိုင်လိုက်ရတယ်တခုခုဖြစ်ရင်ပြဿနာတန်းတူမပြောရဲဘူးသူများ ਨੇ ဟိုတောင်းမှန်မှုအစင်သင်းဆိုတဲ့အနေအထားမျိုးမှာရှိရအဲ့လိုမျိုးမှာတွားပြီးကိုကတွားပြီးတော့ပေါ့နော်ကိုမှန်တယ်မမချိုးချိုးပြန်ပြောလိုက်မိတဲ့အခါကျရင်တိုင်နာတို့ဘာတို့ဖြစ်ရင်ကိုကလေးတွေပဲဒုက္ခရောက်မယ်ဆိုတဲ့စိတ်နဲ့တိခန့်ရတာတွေလည်းအများကြီးရှိတယ်ဟုတ်ကဲ့နော်သူတို့ချစ်တဲ့စိတ်နဲ့ကိုမအရာအလုံးတိခန့်ဟုတ်တယ်အဲ့လိုတိခန့်ရတယ်ဒါပေမဲ့ကန့်ကောင်းတာကတော့အခုရောက်နေတဲ့ပတ်ဝန်းကျင်လေးကတော့အေးချမ်းချမ်းရှိတယ်ကိုဘက်ကလည်းတတ်နိုင်သူကြီးပေါ့အမိုက်ဆိုရင်လည်းအမိုက်အိတ်တရားစအနံ့မထွက်အောင်ပိတ်ထားရတယ်အဲဒါမျိုးပေါ့နော်တနည်းတစ်ခါကတော့ကားနဲ့သွားပြီးတော့တွန်းရတယ်အမိုက်ကိုနော်ဆေးကန်းကိုနေတိုင်းသွားရတယ်တန်ရှင်းရတယ်နေတိုင်းလှုပ်ရတယ်ဒါမျိုးတွေပေါ့တမီးတနည်းကုန်လှုပ်မယ်ဆိုရင်ဘလို့မှမကုန်နိုင်ဘူးလောက်ကမိုးလေးမိုးချုပ်ဒါတော်ရုံစိတ်တက်နေတော့ဒီလိုလုပ်လို့ရမှာမဟုတ်ပါဘူးတစ်ချက်အချိန်နေလဲကုန်နေကိုယ့်ရဲ့ကိုယ်ပိုင်အချိန်နေပြီးတော့ကိုယ့်ရဲ့သုံးချင်တာဝယ်ချင်တာဒါတွေအားလုံးကိုသူတို့အထဲကိုထည့်ပေးလိုက်ရတယ်အဲ့လိုဖြစ်သွားတယ်ဥစားပေးရတာပေါ့ဟုတ်တယ်အဲ့လိုဖြစ်သွားတယ်ဟုတ်တယ်တမီးဆိုလည်းအမြဲတွေ့နေအမြဲတမ်းပြောရင်ငါလည်းလို့ဖွင့်ပြီးတော့လေသူတို့မြင်နေရတာတွေ့တော့တနာတော့လေငါခရထောင်းငါပေါ်ရခြင်းတယ်လို့ပေါ်ရခြင်းအဲ့လိုမျိုးစိတ်ကိုအမြဲတမ်းတွေးမိရယ်ရှင်တို့လည်းအဲ့အိမ်မြကရှိရယ်အဲ့လိုခရထောင်းခြင်းတယ်အတိုင်းမဲ့လေအဲ့လိုမျိုးအန်တီနီလာတို့လုံနေတဲ့ gain တွေဟာရှင်တို့အဲ့ Facebook ကနေပြီးတော့တွေ့ပြီးတော့လေအတောင်းဝန်မယူနိုင်မဲနဲ့တော့ငါမလုံချင်သေးဘူးဆိုရယ်စိတ်အမြဲရှိရယ်ပေါ့နော်ဒါမျိုးကကြတော့တော်တော်တောင်းဝန်ယူနိုင်မှသာဘာလို့ဆိုတော့ဒီအချိန်မှလည်းအန်တီနီလာပြောလို့ဒီအလှငွေတစ်ခုတည်းနဲ့လည်းရက်တည်နေလို့မရအောင်လေနော်အန်တီနီလာဆိုတော့တစ်ခုဆိုကိုကိုကိုရှေ့တန်းမတင်ဘူးတစ်ခုဆိုရင်ကိုကိုဒီလိုမျိုးကဲတင်ထားတဲ့ခလေးတွေအတွက်ဆိုပြီးတော့ပဲဒီခလေးတွေအတွက်ဦးစားပေးရတယ်ရှိရယ်ပေါ့နော်အဲ့တော့လေအန်တီနီလာဒီလိုမျိုးအန်တီနီလာတို့ဒီ Happy Cat Villa ပေါ့နော်ကြောင်လေးတွေလာပို့တဲ့အခါကျရင်အနီနီလာတို့တတ်မှတ်ထားတဲ့အဲဒီလိုမျိုးပေါ့လက်ခံနိုင်တဲ့အခြေအနေဘလို့အခြေအနေမျိုးလေးမှာလက်ခံပြလဲပေါ့နော်ဟိုခလေးတွေကိုလာပို့တိုင်းကိုအနီနီလာတို့ကဟိုရတယ်ဆိုပြီးတော့ပဲလက်ခံတာလားဒါမှမဟုတ်ဟိုအခြေခံတတ်မှတ်ချက်လေးတွေဘလို့ရှိလဲပေါ့အဲ့ဒါလေးလည်းသိချင်ပါတယ်တတ်မှတ်ချက်ကတော့လမ်းဘေးမှာကားတိုက်သွားတယ်ခွေကြိုက်သွားတယ်ဟိုလဲနေတယ်အပြက်ပြီးတော့လဲနေတယ်တချို့လမ်းဘေးကြောင်လေးတွေကအပြင်မှာအစာငတ်ရေငတ်ပြီးတော့တုံးလုံးလဲနေကြတယ်ဒါမျိုးတွေပိန်နေကြတယ်အဲ့ဒါမျိုးကိုမြင်ချက်ချင်းခေါ်တယ်ချက်ချင်းအန်ဒီစီကိုမပို့နဲ့အန်ဒီကချိတ်ဆက်ထားသောဆေးကန်းတွေရှိတယ်။အဲ့ဒီကိုလှမ်းပြီးတော့ပို့ပါ။အဲ့ဒီဆေးကန်းမှာလိုအပ်တဲ့ကုသမှုလုပ်တယ်လုပ်ပြီးတော့မှခေါ်တာပထမတစ်ချက်။ဒုတိယတစ်ချက်ကကြတော့ပိုင်ရှင်မဲ့စွန့်ပစ်ခံလေးတွေ။အဲ့ပိုင်ဝဝတုတ်တုတ်ပဲ။ဒါပေမဲ့သူဟာသူ့နေရာမှာနေရင်းနဲ့အဲတမီးရေပြောရရင်တော့စိတ်မကောင်းစရာပေါ့။ကြောင်သားစားတဲ့လူတွေရဲ့ဂျန်နေ။အဲနောက်ပြီးတော့ဖမ်းပြီးတော့အဲ့လိုဝဝတုတ်တုတ်ကလေးတွေဆိုလို့ရှိရင်ဖမ်းပြီးတော့အရက်ဆိုင်ကိုပို့ပြီးရောင်းနေ။အဲ့ဒီဂျန်နေရှိတယ်။အဲ့ဒီလိုကလေးမျိုးဆိုရင်ခေါ်ပေးရတယ်။နော်။နောက်တစ်ခါတတိယတစ်ချက်ကတော့နောက်ဆုံးကတော့ဟိုပိုင်ရှင်ရှိသောကြောင်ဟုတ်ကဲ့ပိုင်ရှင်ရှိသောကြောင်ဆိုတာအန်ဒီကတုံတန်ရောပိုင်ရှင်ရှိတဲ့ကြောင်တွေမခေါ်ကျင်ဘူးပိုင်ရှင်ရှိတဲ့ကြောင်တွေကသူတို့ကသူတို့တကောင်နဲ့နေခဲ့ရတယ်ပိုလုတ်ခဲ့ရတဲ့အခါမှာအဲ့ဒီလိုလိုနေရာမျိုးရောက်တဲ့အခါမှာအစာမစားတာတွေမှိုင်သွားတာတွေဒါမျိုးတွေဖြစ်တယ်အဲ့တော့ပိုင်ရှင်ရှိတဲ့ကြောင်ဆိုအန်ဒီဘယ်တော့မှတုံတန်ကိုလက်မခံဘူးအဲပြီးတော့တချို့ကဟိုဘက်လန်ဒီဘက်လန်အိမ်လေးပြောင်းယုံနဲ့မခေါ်ကျင်တာဟိုဘာမဟုတ်တဲ့အကြောင်းပြချက်မသိရင်မခိုင်လုံသောအကြောင်းပြချက်နဲ့ဆိုမခေါ်ဘူးအဲပိုင်ရှင်ဆုံးသွားတာတွေခေါ်ပေးဘူးလေပိုင်ရှင်ကိုယ်တိုင်ကအသက်ကြီးပြီးယောဂပေါ့နော်ဟိုတော်တော်ကြီးကြီးဖြစ်တာမျိုးမလုံနိုင်တော့ဘူးဒါမျိုးခေါ်ပြီးတယ်နောက်တစ်ခါတော့တချို့ကျတော့လေဒီစီးပွားရေးအခြေအနေကသူ့ကြောင်လေးတွေကိုဆက်ပြီးသူဘလို့မှမကျွေးနိုင်တော့ဘူးအဲဒါမျိုးဆိုရင်လေအန်ဒီတို့ကခေါ်ပြီးတာတွေတော့ရှိတယ်ဒါပေမဲ့အခုနောက်ပိုင်းမှာကြောင်သေးသေးလေးတွေဆိုရင်အန်ဒီကနောက်ပိုင်းမှာနည်းနည်းညင်းတယ်ညင်းတယ်ဆိုတာအဲ့အန်ဒီတို့စီမှာ virus ကပြန့်နေတယ်တမီးအားဒီကြောင်နေရဲ့ယောဂါကြီးကပေါ့ထပ်ဝင်လိုက်ထပ်ဝင်လိုက် virus ကပြန့်တော့ဒီကလေးလေးတွေကဒီတန်ကိုမခံနိုင်ဘူးအဲတတ်နိုင်သေးရေပေါ့နော်အဲသခင်ရှာပါဆိုတာပြောတယ်အဲ့ဒီလိုပို့ကြတဲ့ခါဒီမှာလဲတချို့ကကြတော့ဂေဟာဖွင့်ပြီးတော့လာပို့တမီးကိုလက်မခံဘူးဆိုတဲ့ပေါ့နော်ဟိုပြောပြီးတော့နည်းနည်းပေါ့နော်ပြဿနာကြီးဖြစ်ရတာရှိတယ်ဒီတိုင်းလက်ခံလို့မရဘူးတမီးရဲ့သူ့မှာယောဂါရှိသလားပြီးတော့ဖုန်းရင်ဝါကာကွယ်ဆေးဆိုတာထိုးရတယ်နောက်တစ်ခါအထီးတွေဘာတွေဆိုဟုတ်တင်ပြရအောင်နော်အဲ့လိုမလုပ်ရင် order hit တယ်ပြီးတော့အနည်းစီမှာထပ်ပွားလာခဲ့အနည်းအကြီးကျက်ဒုက္ခရောက်လာနော်အဲ့အရာတွေကိုလှုပ်ရတယ်နောက်ပြီးတော့သူတို့မှာယောဂါတွေပါတာရှိတယ်ဟိုတလောဆိုကြောင်းကလူဖြစ်တဲ့ယောဂါတမီးအကုန်ရှိတယ်အုံနောက်မိဘရောင်နေစီချိုရှိတယ်ကြောက်ကပ်ပြက်တယ်တမီးရဲ့တက်တဲ့ယောဂါရှိတယ်ဒါတွေအဲ့အရာတွေအားလုံးကိုပေါ့နော်တောင်းစီအောင်ကြည့်ဖို့ဆိုတာလေဟိုတော်တော်လေးကိုမလွယ်တဲ့ကိစ္စလို့အနည်းတော့ပြောခြင်းတယ်အနည်းလဲတော်တော်ပျော်မယ်လို့ထင်ခဲ့တာဒီအလုပ်ကိုအဲငါပေါ့ဒီအလုပ်ကပျော်ပျော်ပျော်စရာကောင်းမယ်ထင်ခဲ့တာဒါပေမဲ့ဟိုတ
แต่การจ่ายตัวเราเลี้ยมาได้คลีดีปนก็มีสิ่งเช่นมาตีตัวเราหรือเปล่ารู้มีเนี่ยขาจะรู้สิตัวเราโอ้ซีซีอะไรคิดดีเลยจู่มาเลยตัวนี้แต่ย้อนสิท้ายท้ายแต่เราอันนี้สิการเรากูน่าจะแข็งนะกว่าเก้าต้องไปลบปีเช่นอะไรเขาเดินอะไรเนาะโอ้สินะว่าเลยกูเราเอ็มมาจะเข้าหน้าเก้าหน้ามาแต่คู่ตัวอยู่ยอกับพี่แข็งได้เนาะตัวเราเลี้ยวจริงเนี่ยมันเก้าอันนี้ส่วนเนาะแล้วมีอายุด้วยเบื่อตอนนี้ตัวเราเองโอ้พี่นี่เลยยอกับเลยกูปีเช่นนะถ้าเรามาอันนี้สุราก็กูเย่ดาวเวงเวงเนี่ยจริงเนาะติชาลีดาลูชินีเล่ชีเลยกูเวงเวงเนี่ยแต่จุ้ยไหนมุ้ยไหนเนี่ยชินีโมโลกูเศร้าเศร้าปีไหนเนี่ยชินีโมโลตัดดอลิโอซินบีเอลูเปียวลูยาดีไอ้เราว่านักคู่ตีเจน่าลีว่ารู้เรื่องอยู่ว่าสุดเลยดาแต่ไหนตัวบอลกูมากูชีแต่เราดอลูเจเนี่ยไอ้เราตีเกียร์ลีเป็นยาวลูว่ามันมาตีบอลเนาะเป็นยาวลีดูตัวลูยังเก่ามาเลยไอ้เราอยู่ยุ้ยเฉยอะไรแต่ชั่วแต่นี่เลยจ้าเลยบอลเนาะถ้าลูกสาวนี่เลยไอ้ลูกปงแซมอยู่เลยจ้าเนี่ยรับเชิดด้วยบอลอันนี้เนี่ยตีชายุ้ยเฉยไปลูเชนเนี่ยลูเชนนี่ด้วยพลูมีอาจารย์เนี่ยสกาลีบอลเนาะแจมบีสกาลีบอลกว่าชอบชีไอ้มีกว่าชอบชีเลยสุดละกูแรงกีฮาลงนี่ปีอ๋อโหมันลูดีมันลูเนี่ยลูอันเดียบจะไม่กูไม่ชีบูถ้าเป็นแม่อันนี้กูแรงก็นัทเท่าเนี่ยเสียสกูเนี่ยเสียไอ้กีฮหาริตรมยำยาวมีจีบาอันนี้ลูกแก่เลยวันนี้เลยส่วนเลยปอนเนาะเจ้าจ่าไอ้งาเสรุบ่าวอันนี้บ่ลงแล้วลูกแก่บูเลยแล้วอันลูกเชียนเจ้าอันดีเนี่ยอันนี้ชุดดำประกาศเนี่ยอันนี้เจ้าเจนเนี่ยไปลูกเจ้าเจนอะไรสุดโอ้กูลูกแก่ลูกกูอยู่ปอนเนาะที่เจ้าเลี้ยด้วยลูกละคุยเลี้ยด้วยลูกละลูกด้วยลูกละมาหอบปูถ้าเป็นแม่ตู้ดูกูเศร้าเศร้าหนีเลยลูกดีฮะดีเท่าตัวลาเรศยิ่งดีชิเม่ตัวดีเท่ามาเนี่ยมีอยู่ท่าเลยซาตาวเดศยิ่งดีเลยชิจินชิเม่แต่เรากูรออันดีส่วนตัดได้เขาเด่นเนาะแต่ตู้เชิงปีท่าเลยถ้าเป็นแม่แต่ช่วงนี้อะไรจะรอบลูกพี่เลี้ยสุรอดีแต่เสียยากเกลือชิลุชิคลีเรศิกูดีฟอร์ชูเราไปยังปีรอจะน่ากงลงกาตู้ดูอัตรากูคิดดิอันนี้รู้แล้วก็มายีเสียบเยอะเลยปัทมาเราคุยจังเกล้าไปเลยนอกจากเราอันนี้คุยจังว่าที่มวยเนี่ยหลูเปลี่ยนดิเกนี่นะคืออันนั้นมีดิจ้าบูเลยไอ้เราแต่ลูเชนเนี่ยอันนี้ส่วนอันนี้รู้แล้วว่าจีเลยตัวอากางฮีบอกง่ายแบบเยอะเลยตัวเนี่ยปูนิวจีเลยขามาง่ายสิลาไม่สิลาแต่กว่าช้านี่เลยส่วนที่เกี่ยวกับเนเน่ดาตัวปูยาเจนลูเข้าใจเนาะแล้วพี่เราเสวากูตามุสุราตู้มาชินแต่ละจี้อะไรเลยขอแท้ตัวเลยเสียก้าวมาแต่ก้าวเราก็แกงก้าวเราเชี่ยงแก่เลยสุชีดีแต่ก้าวเชี่ยมาเลยลุบยาพี่รู้จะเนี่ยกูก้าวเป็นหัวเราคงเลยสุราอูดีไปเชี่ยมาเลยลีตรงตรงประตูมันไม่ติดมีเลยไม่มีไอ้ทำอยู่ในสีเลยพี่ดีกี่สายตัวปอมาตมีไอ้ดีเนี่ยเอาผิวเปลี่ยนบุลูกแค่เลยสุยดียาเนี่ยลุงวิโก้ดีเนี่ยเอาแต่แกผิวเปลี่ยนอะไรดีเนี่ยเอาผิวเปลี่ยนบุลูกเราเนี่ยตาเนี่ยนอกจากขามีแต่เราเชี่ยถ้าลูกแค่เปลี่ยนโยยาลูกไม่ส่งลูกแค่ลูกไม่ส่งไอ้ทำอยู่ในสีเลยโอ้เช่นเช่นปีโรลูกจ้าบ้าปีโรแต่ช่วงยี่ม้าลีในสีเลยช่วงกีฬาลีในสีเลยโอ้ลีลูกมีลูกอาจีโรตัวมาเตรียมจ้าไหนเนาะพี่รอตัวมาวินได้แล้วงานไหนหมดยาเล่มสีบุเนาะทำอยู่นี่จ้ารอแต่ถ้าบทรอเก่าเลยตัวลุ่มตีบุจะช่วยจ้ารอเลยโอ้สาวเตช่ามาสีดับผู้อาตัวสาสีได้ยาวสระเส้นเหมือนสาวเหมือนสีบุไอ้รอตัวนี่ตัวทุกข์ใครเอาเตะแต่แกลุ่มนี่เนี่ยดูเลยสีเด้ไอ้รอเป็นยามาไม่สู้รอแต่แกลุ่มเตะดูเลยสีเด้อ๋องาเสงงาเสงสาเลยดูเลยสีเด้ไอ้รอไม่หกเพนเนี่ยคลีดีก็แฮมพี้าปอนเนาะไลฟ์เรนเนี่ยคารุบารุส่วนตาดีเนี่ยจุยเดียวแต่แกลุกได้หรือฮะดีตู้เย่เก่าจีตู้จุ้ยเราเบรอดท่ามีมีมามาบุตรเบรดเดียบย้อนไหนเนี่ยแต่ชัวร์งายาย้อนไล่ตู้ยาย้อนไล่ลิงอาเสร็จแต่ยาเนี่ยฮะนี่เลยสุดท้ายยาเราได้เป็นสิบพี่เราไม่เตะบุสุดเลยสกาฮะแต่มีรู้ปอนอเซกองน้องมวยเนี่ยไอ้มาตกวยวนลุ6กองตีตัวดาริเลยสิเดสรดีเกฮาลุเนี่ยမျိုးมาเตกูตีเดだใบแม้ไม่เตกินมาดีจองหาลงลောက်เตเซกูตาหมู่คันอยู่พี่เตย่าล่ะกองๆมุมๆตั้นๆชิชิเตย่าล่ะโหเลเตดิชวยพี่ညปัดพี่รออสาดิยีดิแล้วไม่ชิตะโชดิหายสุยอีเนี่ยเตเนี่ยย้อนนี่โหอสาเนี่ยย้อนนี่เลยสุยเนี่ยမျိုးนี่จ้าปูเนี่ยคําใส่มะกองมูだใบแม้เลยอารมณ์สิทธิ์แท้มาบาผิดหาเลยสุรปิดตาปี้ดากะมาพี่รอแกเรหลูกะเน้หนีเดะด้วยลั้นพี่มาอ้ายปู่มาเต็มแม่ตุตุกีหามายောက်ปี้เตราต่อตีเดะสุรเสิกเน่เวอันนี้รู้จี้หนีจาอะไรดีกีหาลุกเตะหลูดิกูแลป่อเนาะอันนี้อันนี้เนี่ยอาจารย์ตะคู่เป้จินน่ะอะรออหลุงวยกูจี้เป้หม่อพี่รอนี่แม่ซาดีอหลุงวยไม่ยากแกยิงบลูลงมาเลยเช่นนี้สอไม่เปลี่ยนไหนโอเคเอาแต่เนาะอันนี้จ่ายดีคลีดูบลูซีเซมาเลยอซาตอกกะอซาบลูเรกกูฉะบีจุยมาเลยดาမျိုးนี่อยู่เนาะเนเน่แพลนตะคู่เนาะชื่อจาตินเนี่ยลูกอันนี้เนาะอาจารย์ไปจินน่ะปอนเนาะโอเคโอเค
ม่ยังไม่พิจารณาชาลิชิมยาตัวอะไรเจสุยังไม่ได้มาเจสุยังไม่ได้มาเลยแกเลยลิซ่าไปเลยเจสุยังไม่ได้มาเลยอันนี้อะไรเปลี่ยนกุญยาเราโอเคยังไม่เจสุได้มาเลยโอเคแล้วแต่เรื่องมาอันนี้คุปต์สอบทาร์เรปอนเนาะโอ้ด้านไหนซงก้องก้องมอมมอนยาลิตคุปต์อันนั้นอะไรปูรุเชลุวิ่งวิ่งยาสอบตามเองแกไม่ยอมลงไหนมึงแกไม่กล้าคุยเฉยลงว่ามึงเก่ามึงอันนี้สู้ทาร์เรทยานี่ที่คลีรู้ยาตรงไปเลยเดือดสุดโตอันนั้นปีเลยลาจ้าบาลูแต่มีรู้มาจูบคุยยาเพิ่งแกเสร็จกูตัวจูจ้าอันนี้ดีแล้วเลยปูบีลาบีปูบีเจมาปูบีแต่ชีสิฉันลาบีเจมาเจมาเลยเนาะอันนี้เราคนนี้นุ่มอยู่ลาบีเจสุบ้าโอเคว่าไอ้เราคลีดกูไรแกเสร็จวิวสองสามปีนี่อันนี้มีลายยินยาคันซาเจดีบ่ไอ้เราก่อนลงเลยถ้าเรามีมาเจน่าก็คลีลีอยู่ซาบีวิวสองสามเมื่อสุดลุ่นตั้งลงตัวรู้ยังแต่ชีนี่ตัวอย่างก่อนส่งปีสันนัยมือจูซาจ้าบุเลยสุดทับวิวต้องสุดเชื่อใจคลีเจน่าลีวิวเจเน่ที่แกลุจังนี่ดูมุ้ยชาเลยปะมุ้ยเนี่ยสุยอธิการรอจังที่ก้าวหาแต่เนี่ยกูเนื้อสุกนะคะปอกเด้ไอ้รถตู้ยังปังปวานงูอ่ะยันยาเลยไอ้รถจะชั่วไอ้หลุมอยู่จังปังปวานากูเงี้ยจีเลยสูบีรถตาชอบเช็ดตาเลยมันลุกปีบุมันลุกจ้าเลยขามายาละเลยยาละเรามาพงศ์ที่จังเนี่ยอุปเจเดแลมเบออุปเจเดตู้เรนเนี่ยแต่ข้าจ้าเองมันจ้าสบู่ที่ปังซาลีดิวอ่ะไม่จุ๊ๆเองเนี่ยเทปีรอดีอ่ะไม่ปงมาชาเราคุยเลยอ่ะจะซาสีสวยเลยเนาะพี่รอมันเนี่ยสวยเลยอันที่สี่ก็ฟงเสร็จเดจังมาลีที่กางกูเวนสีละเองมาปีเตนี่บีมันยังคุยอะไรไม่อะเราตู้เองอ่ะกางเลยอ่ะแกมปลายตาคลีอ่ะสกุติบีรอโอ้แม่นี่มันแน่มาเป๊ะเฉยเนี่ยมาก้าวหนูไอ้รอกูจ้ามวยเลยคุยมวยเลยส่วนใหญ่ตั้งไหนซูกูไหนจะเล่ากูเป๊ะตาวินยูจินเนี่ยสิ่งเนี่ยมวยบ้าน้องซูมันมวยไหนแกวูส่วนใหญ่หนาวมาโอ้ติ้นโดดเนี่ยตะคู่ปอนเนาะไอ้เฉยเลี้ยอยู่บีตัวชั่วอะไรหมดไอ้อะคู่เปียงหนูเมย์อะคู่ลามยูเมย์อะคู่ลุบจิตโดเมย์ส่วนใหญ่สกามยูเนี่ยเฉยเช่าบีโอกูปิดจ่าเลยปอนเนาะตามยูเรียร์โอ้มาลุบติ้นมูปอนมาชิลุยาเลยตั้มยี่ถ้าเราดูได้อะสิ่งเนี่ยตู่ไปไม่ใช่ลุยอะไรทำไมแม่โอ้ยยัดเสร็จตัวมันลุกจากอันนี้ดูตอนนี้ไม่ชินยาเลยไม่ชินยาเลยทำไมไม่ยัดเสร็จจากอันนี้ไอ้หน้าลิ้นมีแต่ยาแข็งจิ๋มโอเคว่าโอเคว่าที่สุดที่สุดโอเคว่าโอเคအဲ့တော့ဇင်တို့ Pass and Love အစီအစဉ်ကတော့တိချစ်သူလေးတွေအတွက်ကိုဇင်တို့ရည်ရွယ်ပြီးတော့တင်ဆက်နေရဖြစ်ပါတယ်ရှင်အဲ့တော့အရန်တမိုးရှိရဲ့အကြောင်းအရာလေးတွေကိုဒါအနီနီလာနေပြီးတော့တိချစ်သူတွေအတွက်ဝင်မြပေးသွားတာဖြစ်ပါတယ်အဲ့တော့နောက်ထပ်အစီအစဉ်ကတော့ဇင်တို့လူကလေးလေးတွေ Baby Salmon အစီအစဉ်မဆုလက်ကနေတာဝန်ယူတင်ဆက်သွားမှာဖြစ်ပါတယ်လာမယ့်အပိုင်းကိုလည်းပြည်သက်တွေဆက်ပြီးတော့ဆောင်မြန်ကြည့်ရှုပေးပါအောင်ရှင်